ବିବାହିତା ମହିଳା ବିଛଣା ଛାଡ଼ି ଘରେ କେଉଁ ଜାଗାରେ ସମ୍ଭବ କରିବାକୁ ଅଧିକ ପସନ୍ଦ କରିଥାନ୍ତି? ପୁଣି ଥରେ, ବିବାହିତା ମହିଳା ବିଛଣା ଛାଡ଼ି ଘରେ କେଉଁ ଜାଗାରେ ସମ୍ଭବ କରିବାକୁ ଅଧିକ ପସନ୍ଦ କରିଥାନ୍ତି? ତେବେ ଉତ୍ତରଟି ହେଲା ବାଥରୁମ୍। ଯୋନିକୁ କେମିତି ଚାଟିଲେ ମହିଳାମାନେ ସମ୍ଭବ ପାଇଁ ପାଗଳ ହୋଇଯାଆନ୍ତି? ପୁଣି ଥରେ, ଯୋନିକୁ କେମିତି ଚାଟିଲେ ମହିଳାମାନେ ସମ୍ଭବ ପାଇଁ ପାଗଳ ହୋଇଯାଆନ୍ତି? ତେବେ ଉତ୍ତରଟି ହେଲା ଯୋନିରେ ଜିଭ ଲଗାଇ ଜୋର ଜୋର ଚାଟିଲେ। ପୂର୍ବରୁ ରାଣୀମାନେ କେତେ ସମୟ ଧରି ସମ୍ଭବ କରୁଥିଲେ? ପୁଣି ଥରେ, ପୂର୍ବରୁ ରାଣୀମାନେ କେତେ ସମୟ ଧରି ସମ୍ଭବ କରୁଥିଲେ? ତେବେ ଉତ୍ତରଟି ହେଲା 50 ମିନିଟରୁ ଅଧିକ। କମ୍ ବୟସର ଝିଅମାନେ ବିବାହିତ ପୁରୁଷମାନଙ୍କ ସହ ସମ୍ଭବ କରିବାକୁ ଅଧିକ ପସନ୍ଦ କରିଥାନ୍ତି କାହିଁକି? ପୁଣି ଥରେ, କମ୍ ବୟସର ଝିଅମାନେ ବିବାହିତ ପୁରୁଷମାନଙ୍କ ସହ ସମ୍ଭବ କରିବାକୁ ଅଧିକ ପସନ୍ଦ କରିଥାନ୍ତି କାହିଁକି? ତେବେ ଉତ୍ତରଟି ହେଲା ଅଧିକ ଅଭିଜ୍ଞତା ଥିବା କାରଣରୁ। କେଉଁ ସଙ୍କେତରୁ ଜାଣିବେ କି ଅନ୍ୟ କାହାର ସ୍ତ୍ରୀ ଆପଣଙ୍କ ସହ ସମ୍ଭବ କରିବାକୁ ପାଗଳ ଅଛନ୍ତି? ପୁଣି ଥରେ, କେଉଁ ସଙ୍କେତରୁ ଜାଣିବେ କି ଅନ୍ୟ କାହାର ସ୍ତ୍ରୀ ଆପଣଙ୍କ ସହ ସମ୍ଭବ କରିବାକୁ ପାଗଳ ଅଛନ୍ତି? ତେବେ ଉତ୍ତରଟି ହେଲା ଆପଣଙ୍କୁ ଦେଖା କରିବାକୁ ବାହାନା ଖୋଜୁଥିବେ। ବିବାହ ପରେ ସମ୍ଭବ କରିବା ଜରୁରୀ ହୋଇଥାଏ କାହିଁକି? ପୁଣି ଥରେ, ବିବାହ ପରେ ସମ୍ଭବ କରିବା ଜରୁରୀ ହୋଇଥାଏ କାହିଁକି? ତେବେ ଉତ୍ତରଟି ହେଲା ବଂଶକୁ ଆଗକୁ ବଢ଼ାଇବା ପାଇଁ। କୁଆଁରୀ ଝିଅମାନଙ୍କୁ ସମ୍ଭୋଗର ମଜା କେମିତି ଦିଆଯାଏ? ପୁଣି ଥରେ, କୁଆଁରୀ ଝିଅମାନଙ୍କୁ ସମ୍ଭୋଗର ମଜା କେମିତି ଦିଆଯାଏ? ତେବେ ଉତ୍ତରଟି ହେଲା ଦୁଇ ଗୋଡ଼ ଟେକିକି। ଲିଙ୍ଗରେ କଲଗେଟ୍ ଲଗାଇଲେ କ'ଣ ଫାଇଦା ହୋଇଥାଏ? ପୁଣି ଥରେ, ଲିଙ୍ଗରେ କଲଗେଟ୍ ଲଗାଇଲେ କ'ଣ ଫାଇଦା ହୋଇଥାଏ? ତେବେ ଉତ୍ତରଟି ହେଲା ଲିଙ୍ଗ ଜଲ୍ଦି ବଡ଼ ହୋଇଥାଏ। ଝିଅମାନେ କେଉଁ ପୋଜିସନରେ ତେଲ ଲଗାଇବା ପସନ୍ଦ କରିଥାନ୍ତି? ପୁଣି ଥରେ, ଝିଅମାନେ କେଉଁ ପୋଜିସନରେ ତେଲ ଲଗାଇବା ପସନ୍ଦ କରିଥାନ୍ତି? ତେବେ ଉତ୍ତରଟି ହେଲା ଡଗି ଷ୍ଟାଇଲ ପୋଜିସନ। ଝିଅଙ୍କୁ କେଉଁ ବୟସର ପୁଅଙ୍କ ସହ ସମ୍ଭବ କରିବାକୁ ଭଲ ଲାଗେ? ପୁଣି ଥରେ, ଝିଅଙ୍କୁ କେଉଁ ବୟସର ପୁଅଙ୍କ ସହ ସମ୍ଭବ କରିବାକୁ ଭଲ ଲାଗେ? ତେବେ ଉତ୍ତରଟି ହେଲା 24ରୁ 28 ବର୍ଷ ବୟସର ପୁଅଙ୍କ ସହ। କୁଆଁରୀ ଝିଅର ଜନିରେ କେତେ ବଡ଼ ଲିଙ୍ଗ ଫିଟ୍ ହୋଇଥାଏ? ପୁଣି ଥରେ, କୁଆଁରୀ ଝିଅର ଜନିରେ କେତେ ବଡ଼ ଲିଙ୍ଗ ଫିଟ୍ ହୋଇଥାଏ? ତେବେ ଉତ୍ତରଟି ହେଲା 7ରୁ 8 ଇଞ୍ଚ ଲମ୍ବାର ଲିଙ୍ଗ। ଝିଅମାନଙ୍କୁ କେତେ ବର୍ଷ ପୁରିଲେ ଶାରୀରିକ ସମ୍ପର୍କ ରଖିବା ଉଚିତ? ପୁଣି ଥରେ, ଝିଅମାନଙ୍କୁ କେତେ ବର୍ଷ ପୁରିଲେ ଶାରୀରିକ ସମ୍ପର୍କ ରଖିବା ଉଚିତ? ତେବେ ଉତ୍ତରଟି ହେଲା 18 ବର୍ଷ ପରେ। କେଉଁ ପରିବା ଖାଇଲେ ଝିଅମାନଙ୍କର ସ୍ତନ ସବୁବେଳେ ଟାଇଟ୍ ରୁହେ? ପୁଣି ଥରେ, କେଉଁ ପରିବା ଖାଇଲେ ଝିଅମାନଙ୍କର ସ୍ତନ ସବୁବେଳେ ଟାଇଟ୍ ରୁହେ? ତେବେ ଉତ୍ତରଟି ହେଲା ଅମୃତଭଣ୍ଡା। କେଉଁ ଝିଅମାନେ ଗାଳି କରି ସମ୍ଭୋଗ କରିଥାନ୍ତି? ପୁଣି ଥରେ, କେଉଁ ଝିଅମାନେ ଗାଳି କରି ସମ୍ଭୋଗ କରିଥାନ୍ତି? ତେବେ ଉତ୍ତରଟି ହେଲା ବେଶ୍ୟାବୃତ୍ତି କରୁଥିବା ଝିଅମାନେ। କମ୍ ବୟସର ଝିଅମାନେ ସମ୍ଭବ କରିବାର ଇଚ୍ଛା ରଖିଥାନ୍ତି କାହିଁକି? ପୁଣି ଥରେ, କମ୍ ବୟସର ଝିଅମାନେ ସମ୍ଭବ କରିବାର ଇଚ୍ଛା ରଖିଥାନ୍ତି କାହିଁକି? ତେବେ ଉତ୍ତରଟି ହେଲା ଅଶ୍ଳୀଳ ଭିଡ଼ିଓ ଦେଖିବା କାରଣରୁ। ମହିଳାମାନଙ୍କର ପୁରୁଷମାନଙ୍କ ଅପେକ୍ଷା କେତେ ଗୁଣ ସମ୍ଭବ କରିବାକୁ ଇଚ୍ଛା ହୋଇଥାଏ? ପୁଣି ଥରେ, ମହିଳାମାନଙ୍କର ପୁରୁଷମାନଙ୍କ ଅପେକ୍ଷା କେତେ ଗୁଣ ସମ୍ଭବ କରିବାକୁ ଇଚ୍ଛା ହୋଇଥାଏ?
तेबे उत्तरटी हला आठ गुणारु अधिक। संभोग कर सारिया परे तुरंत कौन करिबा द्वारा झियो माने केबे भी गर्भवती हुवंती नाही। पुणि थरे संभोग कर सारिया परे तुरंत कौन करिबा द्वारा झियो माने केबे भी गर्भवती हुवंती नाही। तेबे उत्तरटी हला संभोग परे तुरंत परिस्रा कले। संभोग पई महिला माने तांकर केउ अंग को कुंडाई पुरुष को इशारा दे थांती। पुणि थरे संभोग पई महिला माने तांकर केउ अंग को कुंडाई पुरुष को इशारा दे थांती। तेबे उत्तरटी हला तांकर जनि को कुंडाई इशारा दे थांती। कुआरी झियो माने केते बड़ साइज रो लिंग पसंद करि थांती। पुणि थरे कुआरी झियो माने केते बड़ साइज रो लिंग पसंद करि थांती। तेबे उत्तरटी हला 6 इंच लंबर लिंग। महिला मानको संभोग करिबा समय रे तकिया को केमिति व्यवहार करिवे। पुणि थरे महिला मानको संभोग करिया समय रे तकिया को केमिति व्यवहार करिवे। तेबे उत्तरटी हला तकिया को अंटा तले रखे संभोग कले लिंग पूरा भीतर को जाई थाए। केहू समय रे संभोग कले पुअ जन्म होई थाए। पुणि थरे केहू समय रे संभोग कले पुअ जन्म होई थाए। तेबे उत्तरटी हला सकाळ समय रे। झियो माने सबुठारो बेसी हस्तमैथुन केबे करंती। पुणि थरे झियो माने सबुठारो बेसी हस्तमैथुन केबे करंती। तेबे उत्तरटी हला जेतेबेले झियो माने घरे एका रही थांती। अति कमरे केते समय संभोग कले झियोटिए शांति हुए। पुणि थरे अति कमरे केते समय संभोग कले झियोटिए शांति हुए। तेबे उत्तरटी हला 30 मिनिट रु अधिक। केउ पोजीशन रे संभोग कले महिला जल्दी संतुष्ट होई थांती। पुणि थरे केउ पोजीशन रे संभोग कले महिला जल्दी संतुष्ट होई थांती। तेबे उत्तरटी हला फास्ट पोजीशन। केते वर्षर महिला मानकु तांको जनि रे संभोग करिया को मजा लागे। पुणि थरे केते वर्षर महिला मानकु तांको जनि रे संभोग करिया को मजा लागे। तेबे उत्तरटी हला 35 वर्षरु अधिक। केउ पोजीशन रे संभोग कले लिंग पूरा भीतर को जाई थाए। पुणि थरे केउ पोजीशन रे संभोग कले लिंग पूरा भीतर को जाई थाए। तेबे उत्तरटी हला तले सुवाई गोड़ टेके के संभोग कले। केउ औषध को चोबाई खाइबा परे पुरुष 2 घंटा पर्यंत नॉन स्टॉप संभोग करि पारिबो। पुणि थरे केउ औषध को चोबाई खाइबा परे पुरुष 2 घंटा पर्यंत नॉन स्टॉप संभोग करि पारिबो। तेबे उत्तरटी हला गोली उस्ताद।